ଆଉ ଜଣେ ଆଜ୍ଞାଙ୍କର ଉତ୍ତର ବି ପହିଲା ଆଗ କହିଦଉଁ। ତିନଟା ପେଣ୍ଡିଂ ହେଲାନ, ଗୁଟେ ଗୁଟେ କରି ଆସବା ଆଜ୍ଞା। ଇଆଡ଼େ ବି ଚାଲବା, ଆପଣଙ୍କର ଆଡ଼େ ବି ଚାଲବା, ଖରାପ ନାଇଁ ଭାବବେ। ସୀତା ସ୍ୱୟଂବର, ସୀତା ସ୍ୱୟଂବର ବେଲେ ରାମଚନ୍ଦ୍ର ଯେନ୍ ଶିବ ଧନୁ ଭାଙ୍ଗିଥିଲେ, ସେ ଭଙ୍ଗା ଧନୁଟା କାଁ ହେଲା? କାଁ ହେଲା? ହଁ। ରାମଚନ୍ଦ୍ର ତ ଭାଙ୍ଗିଦେଲେ, ସୀତାକେ ବିବାହ ହେଇକରି ପଲେଇ ଆସିଲେ। ସେ ଭଙ୍ଗା ଧନୁଟା କାଁ ହେଲା? ହେଁ? ମନ୍ଦିର ତରେ? ହଁ, ହେତେ ଆଜ୍ଞା ତ କହିଦେଲେ ନା ମନ୍ଦିର ତରେ ଅଛେ ବୋଇଲେ। ଆର୍ କେନ୍ ଆଡ଼େ ଯିବା? ହଁ କି ନାଇଁ ଆଜ୍ଞା? ମନ୍ଦିର ତରେ ଅଛେ। ହେଟା ଗୁଟେ କାମ କଲେ, ସୀତା ହର ଘରେ କାଠ ନେଇ ବୋଇଲେ, ସୀତାର ବାପା ବୋଇଲା ବୋଇଲେ, ଯାହା ଟିକେ ମନ ଆଜି ବୋଇଲା ଯେ, ଦୁଇ ଜଲେଇ ଦେଇଛେ। ହେଁ? ନାଇଁ? ହେଁ, ହେଁ, ହେଁ? ହଲା, ଜୁଇ ଜଲେଇ ଦେଲେ କାଁ ବୋଇଲୁ? ଜୁଇ ଜଲେଇ ଦେଲେ? ନାଇଁ ହେଇପାରେ, ତାର କାରଣ ଅଛେ। ହେ ବାବୁରେ, କାଣା ଅଛେ? ଶୁନ ହେ ବିଦୁ ସଜନ ହେ, ତୁମ୍ହେ ଦେଇ କରିଣ ଯେ ମନ। ସେ ଭଙ୍ଗା ଧନୁର କଥା କହିବି ସୁଜନ ସୁଜନ। ତୁମ୍ଭେ, ତୁମ୍ଭେ, ତୁମ୍ଭେ ଦେଇ କରି ମନ କନ। ଶୁଣ, ଶୁଣ, ଶୁଣ ଦେଇ କରି ମନ କର୍ଣ୍ଣ। ଶୁଣ ହେ ବିଦୁ ସଜନ ହେ, ଭଙ୍ଗା ଧନୁର ଦେ କାରଣ। ଭଙ୍ଗା ଧନୁର ଯେ କାରଣ। ଆର ସଭାର ମଧ୍ୟରେ ବୁଝାଇ କହିବି ସୁଜ୍ଞଜନ। ଆର ସଭାର ମଧ୍ୟରେ ବୁଝାଇ କହିବି ସୁଜ୍ଞଜନ। ତୁମ୍ହେ, ତୁମ୍ହେ, ତୁମ୍ହେ ଶୁଣ ଦେଇ କରି ମନ। ତୁମ୍ହେ, ତୁମ୍ହେ, ତୁମ୍ହେ ଶୁଣ ଦେଇ କରି ମନ। ବାବୁରେ, ଆରେ ମିଥିଲାପୁରକୁ ଗଲି ହୋ, ମୁଇଁ ତ ଶିବ ଧନୁ ଭାଙ୍ଗିଦେଲି। ଆରେ ମିଥିଲାପୁରକୁ ଗଲି ହୋ, ମୁଇଁ ତ ଶିବ ଧନୁ ଭାଙ୍ଗିଦେଲି। ଆରେ ଶିବ ଧନୁ ଭାଙ୍ଗି, ଶିବ ଧନୁ ଭାଙ୍ଗି ସୀତା ଦେବୀକୁ ସୁଜ୍ଞଜନ। ମୁଇଁ ତ, ମୁଇଁ ତ, ମୁଇଁ ତ ବିବାହ କରିଲି ପୁଣ। ମୁଇଁ ତ, ମୁଇଁ ତ, ମୁଇଁ ତ ବିବାହ କରିଲି ପୁଣ। ବାବୁରେ, ସେହି ଜାଗାରେ ଆମେ କିଏ କିଏ ଥିଲୁ ଆର୍ ମୁଇଁ ଧନୁ ଭାଙ୍ଗଲି? କିଏ କିଏ ଥିଲ? ଆଗୋ ଚାରି ଉଣା ଲକ୍ଷେ ରାଜା ହେ, ଦେଖ ଜନକ ଯେ ଡାକିଥିଲା। କେହି ଧନୁ ଭାଙ୍ଗି ପାରି, ଆର୍ କେହି ଧନୁ ଭାଙ୍ଗି ନ ପାରିଲେ ସତେ ସୁଜ୍ଞଜନ। ଆମ୍ଭେ, ଆମ୍ଭେ, ଆମ୍ଭେ ଭାଙ୍ଗିଥିଲୁ ସେହି ଧନୁ। ଆମ୍ଭେ, ଆମ୍ଭେ, ଆମ୍ଭେ ଭାଙ୍ଗିଥିଲି ସେହି ଧନୁ। ସେହି ଭଙ୍ଗା ଧନୁର କାହାଣୀ ହେ, ତୁମେ ଶୁଣ ଶୁଣ ସାଧୁ ଜ୍ଞାନୀ। ଗୋଟା ଗୋଟା କରି ମୁଇଁ ବୁଝାଇ କହିବି ସୁଜ୍ଞଜନ। ମୋର ତ, ମୋର ତ, ମୋର ତ ଦୋଷ ନ ଧରିବ ପୁଣି। ମୋର ତ, ମୋର ତ, ମୋର ତ ଦୋଷ ନ ଧରିବ ପୁଣି। ହେ ବାବୁରେ, ଯେତେବେଳେ ଆମେ ମିଥିଲାକେ ଧନୁ ଭଗ୍ନ କରି ଗଲୁ, ଚାରି ଉଣା ଲକ୍ଷ ରାଜା ଜନକ ମହର୍ଷି ଡାକିଥିଲେ, କେହି ଧନୁକେ ଭାଙ୍ଗି ନାଇଁ ପାରଲେ। ଚାରି ଉଣା ଲକ୍ଷେ ରାଜା ବୋଲେ ଚାରଟା ଉଣା କେନ୍ କେନ୍ ରାଜାକେ ନାଇଁ ଡାକି ଜାନି? ଚାରଟା ରଜା ହେଇଥିଲେ ଲାଖେ ହେଇଥିତେ। ଚାରି ଉଣା ଲକ୍ଷେ ରାଜା। ବୋଇଲେ ଚାରଟା ରଜା ଉଣା ହେଇଗଲେ। ହଁ। ସେ ଚାରି ରାଜାକେ ନାଇଁ ଡାକି। କିଏ କିଏ ସେଟା? କିଏ କିଏ ଜାନିଛୁ? କିଏ ଜାନାଇ? ପହେଲା ମୋର୍ ବାପାକେ ନାଇଁ ଡାକି। ଦଶରଥ ରାଜାକେ ନାଇଁ ଡାକି। ହଁ। ତାପରେ ବାସୁକି ରାଜାକେ ନାଇଁ ଡାକି। ପାତାଳରେ ବାସୁକି ରାଜା, ତାହାକେ ନାଇଁ ଡାକଲେ ରେ ବାବା। କାହିଁକି ନାଇଁ ଡାକଲେ? ମୋର୍ ବାପାକେ କାହିଁକି ନାଇଁ ଡାକଲେ? ବାବୁ, ତାର୍ ଆଗରୁ ମୋର୍ ବାପାର ବ୍ରହ୍ମନଳୀ ରାବଣ ଚୁରେଇ ନେଇଥିଲା ବା ରାବଣ ଦାନ ମାଗି ନେଇଥିଲା। ତେଣୁକରି ସବୁ ଋଷିମାନେ ଭାବଲେ ଯେ ଦଶରଥନେ ବଲ ନାଇଁନ, ଆର୍ ସେ କେନେ ଏଡ଼େ ବଲ କରି ଧନୁ ଭାଙ୍ଗି ପାରବା ଯେ ଆମେ ତାହାକେ ଡାକମା। ତେଣୁକରି ନପୁଂସକ ବୋଲି ଭାବଲେ ଆର୍ ମୋର୍ ପିତାକେ ନାଇଁ ଡାକଲେ। ହେଲେ ବାସୁକି ରାଜାକେ କାଁକରି ନାଇଁ ଡାକଲେ? ଏଡ଼େ ବଡ଼ ସୀତା ଦେବୀ ଯେ କି ଜଗତର ମାତା, ଏଡ଼େ ବଡ଼ ମାତାକେ ଛାଡ଼ ଗୁଟେ ସାପଟାକେ ଆମେ ବିହା କରମୁ, ବାସୁକି ରାଜାକେ? ନାଇଁ, ତେଣୁକରି ବାସୁକି ବି ନାଇଁ ଡାକଲେ। ଆର୍ ଦୁଇଟା ବ୍ରାକେଟରେ ଥାଉ। ବାବୁରେ, ଯେତେବେଳେ ଆମେ ଯାଇକରି ଗୁରୁଙ୍କର ସହିତ ସେ ଧନୁକେ ଭାଙ୍ଗି ଦେଲୁ, ଆମକୁ ଯାହା ଦାନି ଯୌତୁକ ଦେବାର କଥା ମୋର୍ ଶ୍ୱଶୁର ଦେଲେ, ମୁଇଁ ସୀତାକେ ଧରିକରି ପଲେଇ ଆଇଲି। ତ ସେହି ଜାଗାରେ ଦେବଗଣମାନେ ବିଚାର କଲେ, ଏଡ଼େ ବଡ଼ ଧନୁ, ଯାହାକେ ହଜାର ହଜାର ଲକ୍ଷ ଲକ୍ଷ ରାଜା ତଲୁ ଟେକି ନାଇଁ ପାରୁଥିଲେ, ସେହି ଧନୁକେ ରାମଚନ୍ଦ୍ର ଭଗବାନ ଆସିକରି ଭାଙ୍ଗଲେ। କୋଟି କୋଟି ବଲ ଥିଲେ ବି ରାବଣମାନେ ଏଡ଼େ ବଡ଼ ଯୋଦ୍ଧାବାଳୀ ବୀରମାନେ କେହି ବି ସେ ଧନୁକେ ତଲୁ ଟେକି ନାଇଁ ପାରେ। ଏଡ଼େ ବଡ଼ ଧନୁ ଭାଙ୍ଗିଗଲା ବୋଲିକରି କାଣା ତାର କାରଣ ନାଇଁ ନ? ତାର କାଣା ଓଜନ କମି ଯାଇଛେ? ସେ ଭଙ୍ଗା ଧନୁଟା କାଁ ହେଲା? ଏଟା ହଉଛେ ପ୍ରଶ୍ନ। ପ୍ରଶ୍ନ କରିଛନ୍। ହେଁ? ଆରେ ଶୁଣ ଶୁଣ, ଆରେ ସୁଜ୍ଞଜନ, ତୁମେ ଦେଇ କରି ମନ। ହେ ବାବୁରେ, ଆରେ ଶୁଣ ଶୁଣ, ଆରେ ସୁଜ୍ଞଜନ, ତୁମେ ଦେଇ କରି ମନ। ଆରେ ଶୁଣ ଶୁଣ, ଆରେ ସୁଜ୍ଞଜନ, ତୁମେ ଦେଇ କରି ମନ ହୋ, ଦେଇ କରି ମନ। ସେ ଭଙ୍ଗା ଧନୁକୁ ଯେ ଦେଖ ସର୍ବଦେବ ଗଣ, ସର୍ବଦେବ ଗଣ। ଭଙ୍ଗା ଧନୁକୁ ଯେ ଦେଖ ସର୍ବଦେବ ଗଣ, ସର୍ବଦେବ ଗଣ। ସେଇ ଭଙ୍ଗା ଧନୁକେ ସର୍ବଦେବଗଣ ମାନେ କାଁ କଲେ? ବାବୁରେ, ଧନୁର ମଝାରୁ ଭାଙ୍ଗିଗଲା, ଦୁଇ ଖଣ୍ଡ ହେଇଗଲା। ଆଗୋ ଏପଟର ଧନୁକୁ ଯେ ଏକ ଧନୁ ତିଆରିଲେ। ଆର ବାମ ପଟର ଧନୁକୁ ଯେ ଏକ ଧନୁ ତିଆରିଲେ। ଆର ଡାହାଣ ପଟର ଭାଗକୁ ପୁଣି ଧନୁ ତିଆରିଲେ। ବାବୁରେ, ସେ ଦୁହି ଫାଲର ଦୁହି ଧନୁକେ ଦୁଇଟା ଧନୁ ତିଆରିଲେ ଦେବଗଣ ମାନେ। ଆର୍ ସେ ଦୁହି ଧନୁ କାଁ କଲେ ଜାନିଛୁ? କାଁ କଲେ? ଆଗୋ ସର୍ବଦେବ ଆରେ ମିଶି ଦେଖ ବ୍ରହ୍ମାଙ୍କୁ କହିଲେ। ବ୍ରହ୍ମା ତାଙ୍କର ଅଙ୍ଗରୁ ଯେ ଏକ ପୁତ୍ର ଜାତ କଲେ। ଆର୍ ସେ ପୁତ୍ରର ନାମ ଆଜ୍ଞା ସଉରା ବୋଲି। ତାକୁ ସେହି ଦୁଇ ଧନୁ କରିଦେଲେ ଦାନ। ଆଜ୍ଞା, ସେ ଦୁହି ଭଙ୍ଗା ଧନୁକେ ଦୁଇଟା ଧନୁ ତିଆରିଲେ। ବ୍ରହ୍ମାଙ୍କର ଅଙ୍ଗରୁ ପତ୍ର ସହୁରା ଜନ୍ମ ହେଲା, ଯେନ୍ଟା କି ଆମର ମାନେ 16 ସୁହାଙ୍ଗ ଡଣ୍ଡରେ ପତ୍ର ସହୁରା ବାହାରସନ୍। ସେ ପତ୍ର ସହୁରା, ସେ ସହୁରା ଆଜ୍ଞା ଦୁଇଟା ଧନୁ ଧରୁଥାସି ଦେଖସନ୍, ସେଥିରେ କିନ୍ତୁ ଶର ନାଇଁ ଥାଇସି, କେବଳ ଧନୁ ଦୁଇଟା ଧରିକିରି ନାଚୁଥାସି। ସେ ଯେତେବେଳେ ବ୍ରହ୍ମାଙ୍କର ଅଙ୍ଗରୁ ଜନ୍ମ ହେଲେ, ସେ ଦେବଗଣମାନେ ପତ୍ର ସଉରାକେ ଦୁହି ଧନୁ ଦେଲେ, ଆର୍ ତୁଇ ଶିବଙ୍କର ଦଣ୍ଡ ଯାତ୍ରାରେ, ଶିବଙ୍କର ଝାମୁ ଯାତ୍ରାରେ ତୁଇ ନୃତ୍ୟ କରିବୁ ବୋଲିକି ତାହାକେ ବାବୁରେ ଅଭିଶାପ ଦେଲେ। ତେଣୁକରି ସେହି ଦୁହି ଭଙ୍ଗା ଧନୁ ଦୁଇଟା ଧନୁ ତିଆରି ହେଲା, ଆର୍ ପତ୍ର ସଉରାକେ ଆଜ୍ଞା ଦାନ କରାଗଲା। ତେଣୁକରି ଆଜି ଆମର ମର୍ତ୍ତ୍ୟ ମଣ୍ଡଳରେ ମାନେ ଯେନ୍ ଡଁଡ଼ ଉଠାସୁଁ ଆମେ 16 ସୁହାଙ୍ଗ, ପତ୍ର ସଉରା ବାହାରସି ଆଜ୍ଞା, ଦୁଇଟା ଧନୁ ଧରିକରି ସେ ନାଚୁଥିବା ଦେଖବେ, ସେ ଭଙ୍ଗା ଧନୁ ଦୁଇଟା ହଉଛେ ସେ ଭଙ୍ଗା ଧନୁ, ସେଥିରେ ଆଜ୍ଞା ସର୍ ନାଇଁ ଥାଏସି, କେବଳ ଧନୁ ଧରି ଥାଏସି। ତେଣୁକରି ସେଟା ସର୍ ନାଇଁ ନା, କେବଳ ଧନୁ ଧରି ଥାଏସି। ବାବୁରେ, ଇଟା ରାମାୟଣ ଆର ଗ୍ରନ୍ଥେ ଆଜ୍ଞା ପ୍ରମାଣ ଅଛଇ। ଆର୍ ରାମାୟଣ ଗ୍ରନ୍ଥେ ଆଜ୍ଞା ପ୍ରମାଣ ଅଛଇ। ଆର୍ ପଦ ପଦ ଯୋଡ଼ି ଲେଖେ, ପଦ ପଦ ଯୋଡ଼ି ଲେଖେ ଅଖିଳ ବିପିନର ଭାଇ।